ନମସ୍କାର, ମୋର୍ ଭାଷା ନ୍ୟୁଜ୍‌କେ ଆଜି ଆମେ ସ୍ୱାଗତ କରୁଛୁଁ। ଟିଟଲାଗଡ଼ରେ ଅନେକ ଦିନୁ ବହୁତ ଗୁଡ଼ାଏ ସମସ୍ୟା ଲାଗି ରହିଥିଲା। ଯାହା ବି ହଉ, ଏବେ ବର୍ତ୍ତମାନ ବିଜେପି ସରକାର ଆସଲାକେ, ମାନେ ନବୀନ ଜୈନ ଆଜ୍ଞା ଏମଏଲଏ ଭାବେ ମାନେ ଏତ୍କି ଜଲଦି ଏତ୍କି କାମ କରି ସାରଲେନ। ଅନେକ ସମସ୍ୟା ରହିଥିଲା, ଯେନ୍ଟା କି ଆପଣମାନେ ଦେଖୁଥିଲେ, ଟିଟଲାଗଡ଼ରେ ବଡ଼ ଭାରି ସମସ୍ୟା ଥିଲା ଇଲେକ୍ଟ୍ରିକ ଲାଇଟ୍ କଟା। ଦେଖା ହେଇ ସାରଲାନ, ନୂଆ ଇଲେକ୍ଟ୍ରିକ ଗ୍ରିଡ୍ ବସବା ସେନେ, 133/1 ସେ ଗ୍ରିଡ୍ ବସବା। ଇହାଦେ ସେନର ଜାଗା ବି ଚିହ୍ନଟ ହେଇ ସାରଲାନ। ଆଉ ଅନେକ ଯେନ୍ଟା ଦେଖୁନ୍, ସାଗର ଯେନ୍ଟା କହେମା, ସାଗର ଏତେ ଅସଫା ହେଇକରି ରହିଥିଲା, ସେ ସାଗର ବର୍ତ୍ତମାନ ଆପଣମାନେ ଦେଖୁଛନ୍ କେନ୍ ଭଳିଆ ମାନେ ପୁରା ସଫା ସୁତରା ହେଇକରି ପୁରା ନିର୍ମଳ ପରିବେଶଟା ଲାଗୁଛେ। ଆର୍ ଟିଟଲାଗଡ଼ର ମାନେ ଶିବ ମନ୍ଦିର କଥା ଯଦି ହେମା, ସେଟା ମାନେ ଦର୍ଶକ ମାନେ ଯେନ୍ ମାନେ ପର୍ଯ୍ୟଟନ ସ୍ଥଳୀକେ ଆସବେ, ପୁରା ବଢିଆ ହିସାବରେ ରହେବେ। ଆଉ ଟିଟଲାଗଡ଼ର ବହୁତ ଗୁଡ଼ାଏ ସମସ୍ୟା ବହୁତ ଜଲଦି ଦୂର ହେବା ବୋଲିକରି ଆମେ ଆଶା ରଖମା। ତ କଥା ହେମା, ଟିଟଲାଗଡ଼ର ମୁଖ୍ୟ ହେଲା ଟ୍ରାଫିକ ସମସ୍ୟା। ସେ ଟ୍ରାଫିକ ସମସ୍ୟା ଏନ୍ତା ଚାଲିଛେ, ମାନେ ମହାନ ମୁସ୍କିଲ ଚାଲିଛେ। ଟିଟଲାଗଡ଼ ଥାନା ଛକରୁ ସିଧା ଧର୍ମଶାଳା ରୋଡ ହଉ କି ମାଉସୀ ମନ୍ଦିର ରାସ୍ତା ହଉ କି ଷ୍ଟେଟ ବ୍ୟାଙ୍କ ଗଳି ହଉ, ଆମର ଯେନ୍ଟା ରାଣୀ ସତୀ ମନ୍ଦିର ଗଳି ହଉ, ଏନ୍ତା ଥାନା ଛକରୁ ସିଧା ଧର୍ମଶାଳା ରୋଡ ହଉ କି ଅନେକ ଯେନ୍ଟା ଟ୍ରାଫିକ କେନ୍ତା ଜାମ ରହିଯାଉଛେ, ଆପଣମାନେ ଦେଖୁଛନ୍, ସିଧା ଭିଡ ଚାଲିଛେ। ତ ଏତ୍କି କଞ୍ଜେଷ୍ଟେଡ ଜାଗା ମାନେ କେନ୍ତା କରି ଉସାର ହେବା, ସେଟା ସରକାର ଟିକେ ଚିନ୍ତା ନିହାତି ଭାବେ କରବେ ବୋଲି ଆମେ ଆଶା କରମା। ତ ସରକାରୀ ଜାଗା ଯେତେ ଅଛେ, ଟିଟଲାଗଡ଼ରେ ଅନେକ ଘର ମାନେ ବନେଇଛନ୍ କି ଅନେକ ଅଫିସ ମାନେ ବନେଇଛନ୍ ଲୋକଙ୍କର ଉନ୍ନତି ଲାଗି, ହେଲେ ନିଜେ ବିଜନେସ କରୁଛନ୍ ଆର୍ ନିଜେ ନିଜର ହିସାବରେ ନିଜର ପକେଟ ଗରମ କରୁଛନ୍ ବୋଲିକରି ଲୋକ ଚର୍ଚ୍ଚା ଚାଲିଛେ। ଅନେକ ଜାଗା ଯେନ୍ଟା ରହୁଛେ, ସେ ଜାଗା ମାନକୁ ମାନେ ସରକାରୀ ଜାଗାରେ ବର୍ତ୍ତମାନ ନିଜର ବିଜନେସ କରି କରି ସେମାନେ ଲୋକଙ୍କୁ ହଇରାଣ ହଟହଟାରେ ପକଉଛନ୍। ଆର୍ ଏନ୍ତା ଟ୍ରାଫିକ ସମସ୍ୟା ଆପଣ ତ ଦେଖୁଛନ୍, ତ ସେନର ବି ଟିକେ ସନ୍ଧାନ କରି କରି ସରକାର ଟିକେ ସେ ଉପରେ ଦୂରସରଣା କରତେ, ଟିକେ ଚଉଡ଼ା ଫୋଡ଼ା କରତେ ସବୁ ଜାଗାଟା ବୋଲେ ଲୋକେ ବହୁତ ଉନ୍ନତ ହେତେ ଆଉ ଟ୍ରାଫିକ ସମସ୍ୟାଟା ଦୂର ହେଇଯାତା। ଆପଣଙ୍କର ଅଞ୍ଚଳର ଭାଷା, ମୋର୍ ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।